သတိမ်းၶႃႈ။ ဢူဝ်ႈ လူင်း ယိပ်းၽၢႆႇ လူင်းၽၢႆႇ။ လုၵ်ႉၼႆႉ လုၵ်ႉ။ ဢေႃႈ ၵွႆးၼႆႉ။